ଗୋଟେ ଝିଅକୁ ବାହାରି ଘରକୁ ନେଇକି মোল্লা এই কথা পাই এমনি ছাড়ি আই যাচ্ছ কি ও আজকালি সব পুଅ ঝিଅ মানে ভাল পাই বাউଛନ୍ତି ମୋ ଚିନ୍ତା ସେମିତି ବାହା ହେଇଗଲା এইটা তো ନୂଆ କଥା ଯେ এই কথা পাই এতে ছাড়িয়া ଆଲୋ କାହାକୁ ବାହାରିଛି ସେ କଥା ଶୁଣିଲେ ଆକାଶଟା ତ ମୁଣ୍ଡ ଉପରେ ଛିଣ୍ଡି ପଡ଼ିବ ତ ପାଦ ତଳ ମାଟିଟା ଉଭେଇ ଯିବ କାହାକୁ ବାହା ହେଇଛି କହିବେ ନାଇଁ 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 କହିବଟି ମୋ ଚିନୁ କାହାକୁ ବାହା ହେଇଛି ଭଣ୍ଡା ସାଧକ ଝିଅକୁ गल से दांड द्वार मोड़े से ठिया आइबो ताको नहीं आसीबो मु जाउती बंद बड़ा तालटा नहीं आसे हैला तो ठीक अछि ना अल्लाह कथा तो हल्का होने का इनउचु कोन अल्लाह बे अजत्य अछुआ मनीष आबो छाई पड़िले ताको पिंडा बारा ही चाल चर्चा करले आबे ताको घर को जाई परंतिनी आबो को दियो देउल बड़ा भागवत को से बड़ा भूल कर दला मस्त बड़ा भूल कर दला से के भूल कर दला चिनुटी हां बा मो दियोर कपट बाबूतर मूर्ख बोली बाबू ए कोउटी देखिছো गोटे हातर ताली बाजे निश्चय कोडा साथ गछियो आम चिनु परस्पर निष्पत्ति नै बाई दिबे ना ए बहु अरे ब्राह्मण कन्या को बहु कले हमर मंगल हबो पापा ए आसिले पापा आसिले अलो मम्मी के के छाई आउछला एइटिबा पुओ बकु मत अपना करी घर को नै जिबा तापरे जाबो परे जिता अरे तो बुझुनु काईके पोंटा साथे अब चिनी को जाई भाबे ग्रहण करिबेनी आम बो आम घरे रहिबो किछि असुविधा होनी सब ठीक है छो कोन हैला सेना गुरु टाइला आओ एटी मु जाउछु बंद अपना थाने कोनटा हैला आओ ओ बहु ओ जाति छुआ छोट जाति रहले ओ जाति रे गोटे नीति नियम अछि आउ से नीति नियम को तमे माने मानि दबा को बाध्य असगिता पापा भाई और नव को प्रणाम करियो जा जा तमे हम समस्त को प्रणाम करबा आगु प्रथमे मो प्रश्नर उत्तर दियो चिनु तो तमे प्रेम विवाह करिछ ए कथा तमे तम बापा को जणैछ ना ताला हम जाति विषय जानी सुनी तमे चिनु को बाहा दिल कमिति प्रेमरी जाति न थाई ए मां हम घर बहु हले सबुदिन पाई तम बापा घर तम पाई बंद होई जिवो गोटे झियो पई बाप घर चढ़े दिनर संपर्क से संपर्क माने किछि न थाई ए मां हम घर तमे जदि बहु हबो ए कांदरे कुला बाउसिया धरी ए गाय गंडार बुलीबा को बिक्री करिबा को पड़िबो हम पुण्य पाइबरे ए कांदरे बुली बुली पिठा पना मागिबा को पड़िबो चिंता करी पंचवटी दुख को हस्य सी ग्रहण करी नेबी ओ सासुमार होची मो पई माटीर वैकुंठ ए मां ए घरे पाद देले तमे हबो गोछाय तो घरर कुल बहु अरे कैसा बड़ा पुंडा छो ये गोछाय तो घर बोलो हम मारे रहते सा और सरल निजे छोटा को बुझे सुझे फसै ना नाही साथे चिन्नु गीताबा परस्पर को फल कोइबा अछि पापा तो सब कथा पचारले गीताबा सब कथा राजी अछि ना से राजी हे गला ना तो हमें तको बाध्य करी राजी करे नहीं संते नहीं हमें तनको बाध्य करिनु संते अरे कौन अछि तमरा ना अच्छी जाति पति ना परिचय उला हौसिया बिकले दी मुठा भात खाइबो जमी वाली जहाँ सब दिला से सब मो पाखरे ना पड़ी अरे मूल तो छाड़ शुद्ध टंका भी तमें 7 जन्म पर सुझी पारिबानी ओ बुझीगली मो झील को बहु करी नहीं ये गाँव में छाती फटाई कहब देख रे मुकेश बड़ा पंडा झील को बहु करी नहीं आसी हम छुआ में टाली और तमें टंका फेर
ଏତେ ବଡ଼ ସାହସ ଆମେ କରିପାରିବୁ। ଆକାଶ କରୁ କେବେ ପାଟି ସହିତ ନା ପୋଖରୀଟା କେବେ ସମୁଦ୍ର ସହିତ ମିଶି ନାହିଁ। ଆମେ ଅଛୁ ଅଜାତି ମଣିଷ, ଜୀବନ ସାରା ସେମିତି ଅଛୁ ପ୍ରେମ କେବେ ବୁଝେନି ଜାତି ଧର୍ମ ବର୍ଣ୍ଣ। ଇଚ୍ଛା ମତେ ଖୋଡ଼ସତା ନଦୀ ପରି ଭାସି ଯାଆନ୍ତି ପ୍ରେମର ସ୍ୱରରେ ଯିବା ପାଇଁ। ଗୀତା ଚିନୁ ଯଦି ପରସ୍ପରକୁ ପ୍ରେମ ବିବାହ କରିଛନ୍ତି ତାଙ୍କ ବାହାଘରକୁ ମାନି ନେବା ଉଚିତ। ଆମ ସମସ୍ତଙ୍କର ଇଚ୍ଛା ମୋ ଯେ ଘରେ ବୋଉ ଫୁଲା ବଂଶ ମୁଣ୍ଡା ବୋଲି ଏ ଗାଁ ଗାଁ ହେଇ ବିକିବ। ଆଉ ପୁଣ୍ୟ ପର୍ବରେ ପାନି ପତେଇ ପିଠାପଣା ଲଗେଇ ତମକୁ ଦବ। ଆଉ ତମରି ଅପରିଷ୍କାର ଘରରେ ସେ ତେଲ ମାଲିସ କରିବ ନାହିଁ। ରାଜ କାହିଁକି ଲାଗିବ ସାଥେ? କୁଳ ବ୍ୟବସାୟ କରିବା ହେଉଛି ଆମର ଧର୍ମ। ଶାଶୁ ଶ୍ୱଶୁରଙ୍କ ସେବା କରିବା ହେଉଛି ଆମ କର୍ତ୍ତବ୍ୟ। ସ୍ୱାମୀର ଇଚ୍ଛା ନେଇ ଚଳିବା, ସ୍ୱାମୀର ଆଦେଶ ପାଳନ କରିବା ଏ ଦୁନିଆର ପ୍ରତ୍ୟେକ ନାରୀଙ୍କ ପାଇଁ ହେଉଛି ପ୍ରତିବ୍ରତା। ହ୍ୟାଲୋ ତୁ ଟିକେ ଚୁପ୍ ହେଇଯା। କାହିଁକି ଚୁପ୍ ହେବି ମୁଁ? କ'ଣ ପାଇଁ ଚୁପ୍ ହେବି? ଅଛୁ ଅଛନ୍ତି ହେଲୁ ବୋଲି ତାଙ୍କ ମନକୁ ଯାହା ଆସିବ ସେଇଆ କହିଯିବେ। ଆମର କ'ଣ ମାନ ସମ୍ମାନ ନାହିଁ? ଆମର କ'ଣ ଇଜ୍ଜତ ନାହିଁ? আমার ইজ্জত আছে এবং কেশব পড়লে ইজ্জত ନାହିଁ। এই ମୋ ଝିଅଟାକୁ ଯେମିତି ବୁଝେଇଛି ଫସେଇ ଦେଲା। ମାତ୍ର 24 ଘଣ୍ଟା ସମୟ ଦେଉଛ ତ। এই 24 ঘণ্টা ভিতরে তুমি যদি ମୋ ଟଙ୍କା ନ ପାଇବ এই ଚୁକ୍ତି ଅନୁସାରେ ତମେ ମୋ ବିଲରେ ହଳ କରି ଟଙ୍କା ଆସିଯିବ। ଆଉ ତମେ ବି କାଲିଠୁ ଯାଇ ମୋ ବିଲରେ ହଳ କରିବ। ମରିଯିବୁ ଶାନ୍ତେ ମରିଯିବୁ। ଏ ପିତା ଯାହା ହବା କଥା ଦେଇଯାଇଛି, ଯାଇଥିବା କଥା କ'ଣ ଫେରି ଆସିବ? ତୁ ଟିକେ ତ ବାପାକୁ ବୁଝାଲୋ, ସେ ସବୁ ସମସ୍ୟାର ସମାଧାନ କରିଦିଅ। ତୁ ଟିକେ ବୁଝା ବାପା। ଏମାନଙ୍କର କିଛି ଦୋଷ ନାହିଁ, ସବୁ ଭୁଲ ମୁଁ କରିଛି। ଯାହା ଦଣ୍ଡ ଦେବା କଥା ଆପଣ ମତେ ଦିଅନ୍ତୁ, କିନ୍ତୁ ଏମାନଙ୍କୁ ଛାଡ଼ି ଦିଅନ୍ତୁ। ନାହିଁ ନାହିଁ ଶାନ୍ତି ନାହିଁ, ମୋ ଭାଇଟା ଭୁଲ କରିଛି। ଯାହା ଦଣ୍ଡ ଦେବା କଥା ଆପଣ ବତେଇ ଦିଅନ୍ତୁ, ସବୁ ଦଣ୍ଡକୁ ମୁଁ ସହିଯିବି। ମୁଁ କଥା କହୁଛି ଶାନ୍ତେ, ବଞ୍ଚିଥିବା ପର୍ଯ୍ୟନ୍ତ ଆପଣଙ୍କ ଋଣ ଶୁଝି କରିବି। ମତେ ଖାଲି ଏତିକି କଥା କୁହନ୍ତୁ, ଏ ସମସ୍ୟାର ସମାଧାନ ପାଇଁ ଆପଣ ମତେ କେଉଁ ଦଣ୍ଡ ଦେବାକୁ ଚାହୁଁଛନ୍ତି? କୁହନ୍ତୁ ଶାନ୍ତେ କୁହନ୍ତୁ। ଚିନ୍ମୟ ମୋର ଜୟ ସତ ଘଟି ସାରିଲାଣି। ଚିନ୍ମୟକୁ ମୁଁ ଜୟ ଭାବେ ଗ୍ରହଣ କରି ନେଉଛି। ଆପଣ ସତ କହୁଛନ୍ତି ଶାନ୍ତେ? ଆରେ ଗୋଟେ ସନ୍ତାରେ କୁହନ୍ତୁ ଶାନ୍ତେ, ଆପଣଙ୍କର ସବୁ ସତ୍ୟ ମଧ୍ୟ କମରେ ଅଛି। ଆରେ ଚିନ୍ମୟ ମୋର ଜୟ ହେବ ସତ, ସେ ତା ପୁରୀ ଯାଇ ଖାଲି ଜାତି ପରିବର୍ତ୍ତନ କରିବ। ନାଇଁ ଶାନ୍ତି ନାଇଁ, ସେ ଗଛେ ତ ରଥ ସାମ ହେବ। ସେ ସବୁଦିନ ପାଇଁ ମୋ ଘରେ ରହିବ। ଚିନ୍ମୟ ସହିତ ତମର କୌଣସି ସମ୍ପର୍କ ରହିବ। ଚିନ୍ମୟ ତମ ପାଇଁ ଶୁଦ୍ଧି ହେଇଯିବ। ଅସମ୍ଭବ, ମାଟି ଆକାଶ ଉପରେ ଏକାଠି ହେଇ ଯାଇପାରେ। ଗ୍ରହ ନକ୍ଷତ୍ର ତମ ଗତିପଥ ବଦଳି ଦେଇପାରନ୍ତି। ପ୍ରଭୁ ଜଗନ୍ନାଥଙ୍କର ନୀତିକାତିରେ ପରିବର୍ତ୍ତନ ହେଇପାରେ, ହେଲେ ମୋ ଜାତି ପରିବର୍ତ୍ତନ କରିବା ପ୍ରସ୍ତାବ ଉଠୁନି। ମୁଁ ସେ କହିବାକୁ ଚାହେଁ ତ এই দিনাକୁ ଚାହେଁ ତୋର ପୁଅ, এই ଚଳିତାକୁ ଚାହେଁ ତୋର ଭାଇ। ମୋ ଜାତି ମୋ ପାଇଁ ବଲ, ମୋ ବାପା ଭାଇ ମୋ ପାଇଁ ବଲ। ଆଉ ମୋ ନୂଆ ବୋଉ, ମୋ ନୂଆ ବୋଉ ମୋ ପାଇଁ ଦେବି। ନାଇଁ ଏମାନେ ସାଙ୍ଗରେ କାହା ସହିତ ମୋର କିଛି ସମ୍ପର୍କ ନାହିଁ, କିଛି ସମ୍ପର୍କ ନାହିଁ। ଚିନ୍ମୟ ଏତେ ସ୍ୱାର୍ଥପର ତମେ, ଏତେ ବେଇମାନ ତମେ, ଶେଷରେ ନିଜ ରକ୍ତକୁ ତମେ ଫାଙ୍କି ଦେବାକୁ ବସିଛ। ତମ ବାପା ସମାଜରେ ମୁଣ୍ଡ ଟେକି ଚାଲିପାରିବେନି। ତମ ବାବା ସମାଜ ନିଲାମ ହେଇଯିବ। ବରଂ ଭଲ ହବ ତମର ସେଇ ସିନ୍ଦୁରକୁ ନିଜ ହାତରେ ପୋଛି ଦେଇ ତମେ ତମ ବାପାଙ୍କ ସାଙ୍ଗରେ ଚାଲିଯାଅ। ତମେ କିନ୍ତୁ ମୋ ପେଟରେ ବଢୁଥିବା ଏଇ ଛୁଆ ପେଟରେ ଛୁଆ। ହଁ ବାପା, ଚିନ୍ମୟଙ୍କ ରକ୍ତକୁ ଗର୍ଭରେ ଧରି ମୁଁ ବର୍ତ୍ତମାନ ମା ହେବାକୁ ଯାଉଛି।
ଧନ ମାଟିରେ ମିଶେଇ ମୋ ବଂଶ ବୁଣିଆରେ କଳଙ୍କ ଲଗାଇ ଦେଲେ। ଏ ପଣ୍ଡା ଶାସନରେ ମୋର ବଡ଼ ପଣ୍ଡା ପଡ଼ିଆଟା ଆଉ ରହିବଟି। ମୁଁ ତ ଛାଡ଼ିବିନି, ମାରୁ ମାରୁ ମାରିଦେବି। ଏଥିରେ ଗୀତା ମାଙ୍କର କିଛି ଦୋଷ ନାହିଁ ଶାନ୍ତ। ସବୁ ଦୋଷ ହଉଛି ମୋ ପୁଅର। ମୋ ପୁଅ ପାଇଁ ଏ ଗୀତା ମାଙ୍କ ଦେହରେ କଳଙ୍କ ଦାଗ ଲାଗିଛି। ଏଥିରେ ତାଙ୍କର କିଛି ଦୋଷ ନାହିଁ, କିଛି ଦୋଷ ନାହିଁ ତାଙ୍କର। এই চিন্ময় তবে কি চুপচাপ চাইছ কাহিকি? ମୁଁ ତମକୁ ପଚାରୁଛି, ତମ ରକ୍ତ ମୋ ଗର୍ଭରେ ରହୁଛି, ମୁଁ ତାକୁ କଣ କହିବି? ତମେ କେମିତି ଏତେ ସ୍ୱାର୍ଥପର ପାଲଟି ଯାଉଛ? କେମିତି ଏତେ ବେଇମାନ ପାଲଟି ଯାଉଛ? ନିଜ ରକ୍ତକୁ ତମେ କେମିତି ଭାଙ୍ଗି ଦେବାକୁ ବସିଛ? ତମେ ଅପରେସନ କରିଦିଅ। জীবন নষ্ট করে চলছি কর না আরে তুমি বড়ি সোডা বসো পিলাটাকে মারু মারু মারি দেব না কোন মারি দেবে বলতে মারি দেব তো বাবা কোন ভাই মারি দেব একা করতে গেল দোষ গীতার কোন কিচ্ছে বল নাই ଡାମାବାଜି ମନ୍ତ୍ର। ଆରେ ଚୈତ, ମୁଁ ତତେ ଶେଷ ନିଷ୍ପତ୍ତି ଶୁଣେଇ ଦେଇ ଯାଉଛି। ତୁ ଯଦି ତୋ ଭାଇର ମଙ୍ଗଳ ଚାହୁଁ ତାହେଲେ ତୋ ଭାଇର ସବୁ ସମ୍ପର୍କ କାଟିଦେବୁ। ମୁଁ କାଲି ଚିନ୍ମୟ ନେଇକି ମୁକ୍ତି ମଣ୍ଡପ ଯିବି। କୁଆଡ଼େ ଯିବେ ମୋ କୁଆଡ଼େ ଯିବେନି କୁଆଡ଼େ ଯିବେନି ମୋ କୁଆଡ଼େ ଯିବେନି ଚିଡୁରେ अरे तू बड़ा वो छाती को नीचा भागवतरे লেখা আছে নিজ নিজর কর্ম বলে যাচি রাজা দশরথଙ୍କ কর্ম ফল পাই প্রভু রামচন্দ্র 14 বর্ষ বনবাস যাইতে ভগবান শ্রীকৃষ্ণ নিজ কর্ম ফল পাই সবরহতির মরিଥିଲେ নররাজা নিজ কর্ম ফল পাই ঘাস কাটিଥିଲେ ଆମ ସମସ୍ତ ନିଜ ନିଜର କର୍ମ ଫଳ ଭୋଗିବାକୁ ସୁଖଦେବ ରାଜା ପରୀକ୍ଷିତଙ୍କୁ କହିଥିଲେ ହେ ରାଜନ କର୍ମ ବହର ନିଜ ଗୁରୁ ଉଦ୍ଧବ କେତେ ଦୁଃଖ ଚାଲ ଆମ ସମସ୍ତ ନିଜ ନିଜର କର୍ମ ଫଳ ଭୋଗିବାକୁ ପଡ଼ିବ କୋଉ ଜନ୍ମରେ କି ପୁଣ୍ୟ କରିଥିଲେ এই জন্মরে অজাতিয়া কুলের মুক্তি পাইতে এই গা ভাই সমস্ত শুনো মা ভাই জাতি শ্রেষ্ঠ ধর্ম শ্রেষ্ঠ বর্ণ শ্রেষ্ঠ ব্রাহ্মণ হইব ব্রাহ্মণ মা ভাই ব্রাহ্মণ হইব ব্রাহ্মণ নাই ভাই তবে সমিতি কোনি ভাই তবে সমিতি কোনি গীতা হ্যালো Mona Cristo, dama na passo con la giuria. Fuori ma tu non to. তোতে জিবাকু পরে চিহ্ন তু না গলে আমি সমস্তে বন্ধা পড়ি আরে চিনু আরে
କାନ୍ଧରେ ବ୍ୟାଗ ଜୁଆଳି ପକେଇ ପେଟି କୋଟି କରଜ ସୁଝେଇବେ ଆଶା କରିଥିଲେ ପାଠ ପଢି ବଡ ଚାକିରି କରିବୁ ଆମର ସବୁ କରଜ ସୁଝି ଦେବୁ ହେଲେ ସବୁ ଆଶା ଭରସା ତୁଟିଗଲା ଶେଷରେ ତୁ ଏମିତି କଲୁ ଯେ ତୁ ବି ଆମର ହେଲୁନି ए चैता अरे काई से नहीं ठियालु जा अरे जा एटाकू जते शीघ्र पारुछु विदा करि दे एटाकू विदा करि दे नहीं ए बाबू परिस्थिति मत पाठ पढ़ा कर देला बाबू कारण ए चिनुटे केबे भूल पटरे जाइली ए बाबू जेल दूर न पशुपति मोर बहे जाइलो बाबू तू बाबा बाबू को बुझाइते मुई आइठी जाइली तमरो पाखरे रहिली कुआडे बुझिबेले कुआडे चिनुरे आउ तो पाई हांडी रे चाउल पड़ीबनी आउ कहबुनी ए नुआबू बड़ी टिके चोरी दियंतुनी सागो टिके खरड़ी दियंतुनी बासी पकाड़ भात को चारी धुआ करी दियंतुनी चिनुरे संजो हेले चढ़ई माने बसा को फेरती गदुली हेई गाई भी गुहाड़ को फेरे संजो हेले चंडो आकाश को फेरे हेले एमिति राइचो को बुझे आउ फेरी बुनी खाई सारी चौनु आउ कानी रे मुह पुछतलु से कानी की छुईले तोते छुआ लगे छिबो खाई सारी चौनु आउ कोळ रे मुंडो गुची सोतलु से कोळ रे सोइले तोते मुंडो धोई गाधेइबाको आ जो घरे छोट रो बड़ होइछु से घरे पाद देले तोते गंगा रे स्नान करिबा हेलो कहीं की बाया लगे एटा इटे कोड़ झियो होइते तू ताकू सासु घर को विदा करि न भाविले ये चिनुटा हमर गोटे झियो जा ताकू विदा करिते ताकू तू विदा करिते देवी जदि तू ए घर मंगल चाहू ताले तू ए घर को आउ केबे आसीबुनी मो बोले मो मोहरे तू गंगा जल दब यही चैता मो बोले मो मुंड पाखरे बसी भागवत बोली कहब हे कृष्ण बोली जाऊ जीव पापा